ང་མཁས་པོ་ནི་བཛྲ་གུ་རུ་གི་ནི་བུ་མ་ཎི་གི་ནི་བུ་ཧང་སྦྱང་ནི་བུ་བཛྲ་གུ་རུ་ནི་རོགས་ཉིག་ཙིང་མ་པ་སྤུ་སིན་གི་ལ་ན། གུ་རུ་རིན་པོ་ཆེ་ཨ་ནི་མཁས་པོ་སྤྲུལ་པའི་སྐུ་གི་ལ་མེ། སྤྲུལ་སྐུ། སྤྲུལ་སྐུ་པདྨ་འབྱུང་གནས་ཨ་ནི། ནི་འུ་ནི་སྤྲུལ་སྐུ་མཁས་པོ་ག་སྤྲུལ་སྐུ་མཁས་པོ་ཤོ་ལོ་ཀ་རང་པུ་སིན་མཁས་པོ་འཕགས་མཆོག་སྤྱན་རས་གཟིགས་གི་ལ། འུ་ནི་ཨ་དེ་ཀེ་ཨོཾ་མ་ཎི་པདྨེ་ཧཱུྃ་བགྲང་ནི་བུ་འགྲིག་པས། ནི་གུ་རུ་རིན་པོ་ཆེ་བཏབ་ཏུ་བཏབ་ཏུ་རང་འཕགས་པ་སྤྱན་རས་གཟིགས་ཨོམ་ཆུང་སྤྲུལ་པ་སོ་སོ་ཐུར་བུ་སྤྲོས་པ་ཅ་རྗེ་བཙུན་སྒྲོལ་མ་ཨ་ནི། ཨ་དེ་ཀེ་རྗེ་བཙུན་སྒྲོལ་མ་དང་གུ་རུ་རིན་པོ་ཆེ་ཤ་མ་ཨ་ཏན་མི་ནག་པ་ཆ་ས་ནི་ལ། ཨ་ཏ་ཧའི་པེ་གོམ། ཨ་ཏ་དང་ཨ་ན་པུ་སིན་དུ་གི་བ་ལ་སྤུན་ཆ་པུ་སིན་དུ། ནི་འུ་ཉུ་ཉིག་ཙིང་ཧང་བགྲང་ནི་བུ་ཉིག་ཙིང་རང་བགྲང་ནི་བུ་འགྲིག་པས། ནི་ཧ་རང་མི་ལེ་མ་སི་ནི་བུ་གུ་རུ་རིན་པོ་ཆེ་ཤ་རང་ཐུང་ཀ་བར་བ་ཀ་བར་བ་ཀ་ཐིང་ལུམ་ནང་ཀ་བར་བ་ཀ་གུབ་ཀ། ནི་བར་བ་ཀ་ཨིན་ཅི་མིན་ཅི་ཧང་ཏོ་གུ་རུ་རིན་པོ་ཆེ་བ་སྒོམ་ནི་བུ་འགྲིག་པས། ནོ་ཝང་གི་ཨོཾ་མ་ཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། འཕགས་པ་སྤྱན་རས་གཟིགས་བུ་འུ་ཉུ་རང་པུ་སིན་གི་ལ། ནི་འུ་ཉུ་གནམ་མེད་ས་མེད་ཁག་ཆེ་བུ་གི་ལ། ཨ་ཏན་སྔགས་ཀྱི་ཆོས་ནང་ཀ་འུ་ཉུ་ནང་གི་བུ་གསང་སྔགས་རྙིང་མ་པུ་སིན་གི་ནི་ལ། ནི་གཏེར་ཆོས་མང་པོ་ནང་ཀ་ནི་བཛྲ་གུ་རུ་གི་སྔགས་མཁས་པ་གནམ་མེད་ས་མེད་རྩ་ཆེ་ལུ་གི་ལ་ཨ་ནི། ལོང་ནི་ལོང་ནི་ཨོ་ཨོ་རང་སྲུང་མ་ཅ། ནི་ནའི་བེ་ཨོ་ཐ་མིན་ཅ་གི་དུ། ཨོམ་ཧང་རང་སེ་ལུ་མན་ཅ་ནི། པེ་ཤ་སེ་ལུ་མན་ཅ་ཡི་གེ་ལོག་པ་སེ་ལུ་མན་ཅ་ཨ་ནི་ནའི་བེ་མ་ཧི་ཨ་ནི། ཁོ་ཐང་ཆ་ཅིག་གི་ལ་མེ། རྩ་ནི་ཆེ་པེ་མང་པ་ན། བླ་མ་ཕྱི་ལུ་བབ་བུ། ཧབ་ཏུར་མུ་ག་ཧབ་ཏུ་བླ་མ་ཕྱི་ལུ་བབ་གི་ནི་བུ། ཨོ་མེ་བགྲང་པེ་རན་པ་ལ་བཛྲ་གུ་རུ་གི་ལ་ཡང་ནི་ལ་མ་ཎི་གི་ལ་ཡང་ནི་ལ་ཉིག་ཙིང་རང་ནི་ཨོམ་ཏ་རེ་ཏུ་ཏ་རེ་ཏུ་རེ་སོ་ཧ་འུ་ཉུ་གུ་བགྲང་ཅ། འུ་ཉུ་ཇི་སེ་ལེ། བླ་མ་ཕྱི་ལུ་བབ། བདེན་པ་རང་ཐུགས་དམ་གནང་མི་རན་པ་ལ་འུ་ཉུ་རང་གི་ལ། ལྗང་བུ་ཨོ་ཧེ་གནམ་མེད་ས་མེད་ནོ་ཝང་གི་ཉ་ཐ་ཏོ་ཨོ་ཧེ་ཡེག་པ་ཟ་བ་མ་གཏོགས། གསོལ་བ་བཏབ་པའི་བྲང་གུ་རུ་རིན་པོ་ཆེ་གི་ལ་རྗེ་བཙུན་སྒྲོལ་མ་གི་ལ་འཕགས་པ་སྤྱན་རས་གཟིགས་གི་ལ། འུ་ཉུ་ནང་གི་བུ་ཨོམ་ཨ་ཏི་ནུ། གནམ་མེད་ས་མེད་ཀྱི་འབྲེལ་བ་ཆེ་ཤོས་ཀྱི་གུ་རུ་རིན་པོ་ཆེ་གི་ལ་མེ་འུ་ཉུ་ཨ་ཏི་གི་གུ་རུ་རིན་པོ་ཆེ། རོ། ཧང་དུ་བཛྲ་གུ་རུ་རང་གི་ལ་ལྗང་བུ་ཨོམ་བགྲང་མི་ག་ནི་བཛྲ་གུ་རུ་རང་བགྲང་ཅ། ཨ་ཐ་ནང་ག་ཉ་ཐ་ཐ་དེན་ཆུང་ག་ཤེ་དྲ་ག་མཁན་པོ་ལོ་ཧང་ལོ་ཧུང་ལོ་ཨ་ནི་པེ་ཤ་སེན་ཅ་ལོ་ཨོ་ཨོ་ཤེ་དྲ་ནང་ག་དེན་ཅ་ཨོ་ཧིན་དེ་མང་པོ་ཅ་མེ་ཉ་ཐ་ཐ། འུ་ཉུ་བ་པོ་ཨོ་ཧིན་ཨ་ནི་རྩོད་པ་དེ་ཕི་ལ་གང་ག་གནམ་མེད་ས་མེད་ཀྱི་མཁས་པ་ཅོ་ནི་རྩོམ་དེ་ཕི་ནི་ཨོམ་ཨ་བེ་པུ་སིན་གི་ལ་མེ། གནམ་མེད་ས་མེད་ནོ་ཝང་གི་འཇིགས་པ་བཟོ་མ་གཏོགས། ཨོ་མེ་བདེན་པ་རང་གསོལ་བ་བཏབ་པའི་རན་པ་ལ་བཛྲ་གུ་རུ་རང་གི་ལ་ན་ནི་མ་ཎི་གི་ལ་རྗེ་བཙུན་སྒྲོལ་མ། འུ་ཉུ་མ་ཏོ་དེ་ས་མན་ཆ་ན་འུ་ཉུ་ཨ་ཏི་གི་ཚ་ཅང་ཨ་ལེ་རེ་མ་ཁི་ལ། ནི་བར་བ་ཀ་གུ་རུ་འུ་ཉུ་ཨ་ཏི་གི་ནི་གུ་རུ་རིན་པོ་ཆེ་གི་བུ་ཡིད་ཀ་ཧབ་ཏུར་ཨུ་ཕེ་རོ་ནི་བུ། སོབ་ཏ་བུ་གུ་རུ་རིན་པོ་ཆེ་ཧང་ཏེན་ཨ་ནི་བསམ་མནོ་ནང་ག་ཧང་ཤེས་ནི་བུ་འགྲིག་པས། བར་བ་ཀ་ཏེན་ཐང་ཀ་ནང་ག་ཧིན་འགྲིག་པ་འུ་ན་མེ་གུ་རུ་རིན་པོ་ཆེ་སྐུ་འདྲ་དེ་ཅོ་ཏོ་ལ་མ་འུ་ཉུ་བབ་མཇལ་ནི་འུ་ཉུ་པུས་ཀིན་སྒོམ་ཐའི། ནི་བར་བ་ཀ་ད་སོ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 ་ཨ་ནི་སྒོམ་ནི་བུ་འགྲིག་པས། གུ་རུ་རིན་པོ་ཆེ་བར་བ་ཀ་གནམ་མེད་ས་མེད་ཀྱི་ནི་ཧང་ཡིན་པེ་གོ། དམག་དཔོན་པུས་ཀིན་ཨ་ནི། ཨ་ཏེན་དམག་དཔོན་བུ་གོ་མ་དང་པོ་དིང་པོ་གོ་དམག་དཔོན་མང་གི་བ་ཐི་ནོང་ངམ་ཅིག་དམག་དཔོན་འུ་ན་མེ་འུ་ཉུ་པུས་ཀིན། བར་བར་ཀ་ལ་ནི་གནམ་མེད་ས་མེད་ཀྱི་ནི། ཧང་དང་། མི་ནག་པ་ཨ་ཏེན་དཔོན་པོ་དཔོན་འུན་ཅེ་མ་འོ་ཧིན་དེ་བ་བ། བར་བར་ཀ་བླ་མ་པུས་ཀིན་བར་བར་ཀ་ནི་ཧང་ཏེན་ན་ནི་རང་ཏེན་ག་སེམས་ནང་ཀ་ནི་གུ་རུ་རིན་པོ་ཆེ་གཟི་བརྗིད་དང་ལྡན་པ་འོ་ཧིན་དེ་བུ། རང་ཏེན་ག་སེམས་ནང་ཀ་ཧང་ཤར་བ་ཐུར་གཙོ་དོན་དག་ངོ་མ་གུ་རུ་རིན་པོ་ཆེ་གི་ལ་ཨ་ནི་འུ་ཉུ་མི་ལི་ཁི་ལེ། ནི་འུ་ཉུ་དུས་ཚོད་པུ་མཆོད་བཤམས་ནང་ཀ་ཤོ་གུ་རུ་རིན་པོ་ཆེ་ཡིད་ཀ་ཨ་ལེ་ག་འོ་ཧིན་དེ་བུ་མང་གི། ཨ་ཏེན་ཁི་འུ་ལི་དེ་ལ་གང་ག་བུ་གུ་རུ་རིན་པོ་ཆེ་ཡིད་ཀ་ཨ་ནི་ལ་ཁེབ་སང་གི་ལ་ན་འུ་ཉུ། མ་གཏོགས་གུ་རུ་རིན་པོ་ཆེ་ཨ་ནི་ག་བུ་ལྷ་ཁང་ནང་ཀ་ཤོ་མི་ནི། ནི་མཆོད་བཤམས་ནང་ཀ་ཤོ་མི་ནི་ནི་ཨོམ་ཆ་ཨོ་བ་ཉ་ཚ་དེ་ལ་གང་ག་གུ་རུ་རིན་པོ་ཆེ་ཡིད་ཀ་ཨ་ལེ་མང་ཕ་འོ་ཧིན་དེ་བུ་ཡེ་ཁན་ཆོས་ཉིད་ལ་སོ་དོ་གི་ལ་ན་འུ་ཉུ་བ། འུ་ཉུ་ཨ་དེ་ཀེ་གུ་རུ་རིན་པོ་ཆེ་ན་དེ་བ་ཧང་ཨན་ཆོ་ར་གང་གུ་རུ་རིན་པོ་ཆེ་པ་ཧང་དང་ད་སུ་ད་ཡིད་ཀ་ཨ་ནི་ཨན་ཐ་ནི་ལ་ གུ་རུ་རིན་པོ་ཆེ་ག་ཧང་དང་བྱིན་རླབས་ཏན་ཏན་འཇུག་པའི་གི་ལ་ངོ་ཉོ་ཁེ་པ་བསམ་ནང་ག་ཐལ།